ନମସ୍କାର ଦର୍ଶକ ବନ୍ଧୁ, ଆଜି ଗୁଟେ ମାନେ ଶୁଭର ଦିନ ଏ, ଆଉ ଆଜି ଖୁସିର ଦିନ ଏ, ଯେହେତୁ ଆମେ ତିଲଝୁଡ଼ି ନାଟଟା ଦେଖି ଆସିଥିଲୁ, ଟୁରି ହଲ୍ଦିରେ ହେଉଥିଲା। ଆଉ ଆମେ ତ ବେଶୀ କରି ମାନେ ଅନିଦ୍ରା ଥିଲୁ, ରାତିରେ ତ ନେଇ ଆସିପାରି, ଯେହେତୁ ଆମେ ସକାଳ ପୁଆ ବି ଟିକେ ଆସିଲୁ। ତ ସେନେ ତିଲଝୁଡ଼ି ନାଟରେ ଯେନ୍ ବନ୍ଧୁଟା ଆମର୍ ହିରୋ ଭୂମିକାରେ ଅଭିନୟ କରିଛନ୍, ତ ତାଙ୍କର୍ ଠାରୁ କିଛି ଆମେ ଶୁଣମା। ତ ସେ ବନ୍ଧୁଟା କଳାକାର ଦିଗକେ କେବେଠାରୁ ଆସଲେ, କେନ୍ତା କରି ଆସଲେ, ଆଉ କାର୍ ମାଧ୍ୟମରେ ଆସଲେ, ସେ କଥା କିଛି ଜାଣମା। ତ ସେ ଆଜ୍ଞାଙ୍କର ନାଁ ତ ମୁଇଁ ନେଇ ଜାଣଲା, ତ ସେ ଆଜ୍ଞାଙ୍କର ମୁଖରୁ ଏକା ଆମେ ଶୁଣମୁ, ଆମର୍ ସାମ୍ନାରେ ଅଛନ୍। ତ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଆମର ଦର୍ଶକ ବନ୍ଧୁମାନେ ଦିଅନ୍ ଆଜ୍ଞା। ଆଜ୍ଞା ସାର୍, ମୋର୍ ପରିଚୟ ହେଲା, ମୋର୍ ନାଁ ହଉଛେ କାହ୍ନୁଚରଣ ମାଝୀ। ଆଜ୍ଞା। ଆଉ ମୋର୍ ଗାଁ ହଉଛେ ବଡ଼ବାଙ୍କି, ଆଜ୍ଞା। ଯେନ୍ଟା କି ବ୍ଲକ ତୁରେକେଲା ଆଉ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଜିଲ୍ଲା ସର୍କଲ୍ ନେ ଆଏସି। ଆଜ୍ଞା। ମୁଇଁ ବଲାଙ୍ଗୀର ଡିଷ୍ଟ୍ରିକ୍ଟର ପିଲା। ଆଜ୍ଞା। ଆଉ ଇନ ତିଲଝୁଡ଼ି ନାଟକରେ ଇଟା 2 ବର୍ଷ ରନିଂ ହେବା ମୋର୍, ଇଟା ନାୟକ ଭୂମିକା ବା ହିରୋ ରୋଲ୍ରେ ଅଭିନୟ କରୁଛେଁ ମୁଇଁ। ଆଜ୍ଞା, ବହୁତ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର କରି ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ପରିଚୟଟା ଦେଇଛନ୍ ଆଜ୍ଞା। ତ ଦେଖନ୍ ଆଜ୍ଞା, ଆପଣ ଜଣେ ମାନେ ବଲାଙ୍ଗୀର ଡିଷ୍ଟ୍ରିକ୍ଟର ଲୋକ୍। ଆଜ୍ଞା। ତ ଇ ନାଟ ଜଗତ୍‌କେ, ଆଜ୍ଞା, କେନ୍ତା କରି ଆସଲେ, ସେ କଥା ଟିକେ ଦେଲେ ଆମର ଦର୍ଶକ ବନ୍ଧୁମାନକେ ଟିକେ ବହୁତ ଖୁସି ଲାଗବା ଆଜ୍ଞା। ଆଜ୍ଞା ସାର୍, ଦେଖୁନ୍ ଆଜ୍ଞା, ଆମର୍ ପରିବାର ଗୁଟେ ହେଲା, ଆଜ୍ଞା, ଗୁଟେ କଳାକାରୀ ଖାନଦାନୀ ଫ୍ୟାମିଲି, ଆଜ୍ଞା। ଯେନ୍ଟା କି ଆମର୍ ଦାଦି ବୁଡ଼ୁ ଠାନୁ ଟୋଟାଲି ଏବେ ତକ୍ ଯେନ୍ଟା ପିଢ଼ି ଟୁ ପିଢ଼ି ଆସିଛେ, ସବକର୍ ପାଖେ କିଛି ନା କିଛି କଳାକାର କଣ୍ଟେଣ୍ଟ ମାନେ ଅଛେ, କେନେ କୀର୍ତ୍ତନ ନେ ହୋ, ଆଜ୍ଞା, କି ବାହାକ ନେ ହୋ, କି, ଆଜ୍ଞା, କୌଣସି ନା କୌଣସି। ମୋର୍ ବାବା ବି ଗୁଟେ ବଡ଼ ଗୁରୁ ଥିଲେ, ସାର୍। ନାଟକରେ ବି ସେ ଲେଖୁଥିଲେ, ଡାଇରେକ୍ଟର ଦଉଥିଲେ, ଅପେରା ବି କରୁଥିଲେ। ଆଜ୍ଞା। ତ ହେନ୍ତା କିଛି ମାନେ ଖାନଦାନୀଗତ ହିସାବେ ବ୍ଲଡ଼ରେ ସେ କଲା ଜିନିଷଟା ରହି ଆସିଛେ। ରହି ଆସିଛେ। ଆଉ ସେ ହିସାବରେ ଭଗବାନର କୃପାରେ ବି ତ ମୋର୍ କଳାକାରୀ ଆରମ୍ଭଟା ହେଲା ମୁଇଁ ପୁରା ଛୋଟ ବେଲୁ ଏଖା, ଯେନ୍ଟା କି ଫାଷ୍ଟ କରି ମୁଇଁ 5 କ୍ଲାସ୍ ପଢ଼ୁଥିଲି। ଆଉ ଫାଷ୍ଟ କରି ମୋର୍ ବାପା ଗୁଟେ ନାଟ ଫାଟ ତ ଆଗରୁ ସେ ଶିଖିକରି ଚାଲିଥିଲା ନା, ଆମର୍ ଗାଁରେ ପହଲା କରି ଗୁଟେ ଅପେରା ହେଲା, ଯାତ୍ରା। ଆଜ୍ଞା। ଶିଖ୍ମୁ ବୋଇଲେ ପିଲାମାନେ ନୂଆ କରି ଗୁଟେ ଦେଖାମୁ ଦଶହରାରେ ବୋଲିକରି ଖାଲି ଗାଁରେ ଦେଖାବାର୍ ଲାଗି। ସାର୍। ତ ସେନ ଗୁଟେ ଛୋଟ ପିଲା ରୋଲ୍ ଗୁଟେ ଥେ, ରାଜା ଭୂମିକା ବୋଲିକରି ସେ ପିଲାର୍ ନାଁ ଥେ। ଆଜ୍ଞା। ତ ସେ ଭୂମିକା ମୁଇଁ ଫାଷ୍ଟ କରି କରିଥିଲି ଅପେରା ନେ। ଆଜ୍ଞା। ଆର୍ ସେନୁ ମୁଇଁ ଆକ୍ଟିଂ ଫାକ୍ଟିଂ କରବାର୍ ଟିକେ କଲା ଲାଇନ୍ରେ ଟିକେ ଆରମ୍ଭ ହେଇଛେ ମୋରଟା ଟିକେ। ଆଜ୍ଞା, ଆଜ୍ଞା। ହଏ। ତ ବହୁତ ସୁନ୍ଦର କଥା ଆଜ୍ଞା, ଯେହେତୁ ଆପଣଙ୍କର ଘରେ ବି ସମସ୍ତେ ଜଣେ କଳାକାର, ଛୋଟିଆ ମୋଟିଆ କଳାକାର ହେଇକରି ମିଶା ଭିରା କରି ଅଛନ୍। ହଏ। ତ ସେ ମାନେ ଅନୁସରଣ ହିସାବେ ତାର୍ ପିଢ଼ିକେ ପିଢ଼ି, ପିଢ଼ିକେ ପିଢ଼ି ସେ କଲାଟା ମାନେ ଚାଲି ଆସିଛି। ବଞ୍ଚି ରହିଛେ ଆଜ୍ଞା। ରହିଛେ। ତ ଆପଣଙ୍କ ସେ ଯେନ୍ ସେନେ ଗୋଟେ ରାଜା ରୋଲ୍ ଛୋଟଟା ନେଲେ, ତ କିଏ ଦେଲେ ଆପଣକେ? କିଏ ରାଜା ରୋଲ୍ ଗୋଟେ? ଡାଇରେକ୍ଟର ଆଉ ମାନେ ପ୍ରଯୋଜକ ମୋର୍ ବାପା ଏକା ଥିଲେ, ଯେନ୍ କି ସ୍ୱର୍ଗତ ଟିକେରାମ ମାଝୀ। ଆଜ୍ଞା, ଆଜ୍ଞା, ନମସ୍କାର। ମୋର୍ ଇଟା ହେଲାନ 7-8 ବର୍ଷ ହେଇଗଲା ସାର୍, ଯେନ୍ କି ମୋର୍ ବାପା ମା ନାଇନ। ଆଜ୍ଞା। ତ ସେ ଏକା ଡାଇରେକ୍ଟର କରିଥିଲେ, ଆରୁ ଭଲ୍ ହେଇଥିଲା, ଆରୁ ସେ ଏକା ମକେ ସେ ରୋଲ୍ ଦେଇଥିଲେ ଆର୍ ଶିଖେଇଥିଲେ। ଆଜ୍ଞା, ଆଜ୍ଞା। ତ ସେନର୍ ଡାଇଲଗ୍ ଫାଇଲଗ୍ ପୁରା ରାଜା ଖଣେ ଅଧେ ଜାଣସ ବୋଇଲେ ଆମର ଦର୍ଶକ ବନ୍ଧୁ ମାନକେ। ନାଇଁ ଜାଣଲେ ବି ଚଲବା, ନାଇଁ ଜାଣଲେ ବି ଚଲବା ଆଜ୍ଞା। ତ ଜାଣି ବହୁତ ବର୍ଷ, 5 ଆଜ୍ଞା, ଆଜ୍ଞା। ହଉ ଛାଡ଼, ସେ କଥା ଯାହା ହଉ। ଦେଖନ୍ ଆଜ୍ଞା, ଆଉ ସେନେ ଆପଣ ତ ରାଜା ରୋଲ୍ କଲେ, ତ ଆପଣଙ୍କର ବଲାଙ୍ଗୀରରେ ବି ଆଉ ନାଟ କରବାର୍ ଲାଗି କେନେ ଆପଣ ସୁଯୋଗ ମିଲିଛେ କି ଆଜ୍ଞା? ବଲାଙ୍ଗୀର ତ ଜାଦା ଆମର ଯେନ୍ତା କଳାହାଣ୍ଡିରେ ଯେନ୍ତା ପ୍ରଚାର ପ୍ରସାର କଲାର ଯେତ୍କି ନାଟ ଗୋଟେ ମାହୋଲ ଅଛେ, ଆଜ୍ଞା। ଆମର ଆଡ଼େ ସେତ୍କି ଟିକେ ନାଇଁ ନେ। ଆମର ଆଡ଼େ ଅଛେ ଯେନ୍ଟା କି ଜାଦା ଅର୍କେଷ୍ଟ୍ରା ଯେନ୍ଟା ହେସି, ତାପରେ ଦଣ୍ଡ ନୃତ୍ୟ ମାନେ ହେସି, ଇଟା ମାନେ ଟିକେ ମାହୋଲ। ତ ଆମର ଯେନ୍ ଗାଁଟା ଅଛେ, ଇଟା ହେଲା ନୂଆପଡ଼ା ବଲାଙ୍ଗୀର ପୁରା ସର୍କଲ୍ ନେ ଅଛେ। ସିଆଡ଼େ ଜାଦା ବଲାଙ୍ଗୀର ବି ନାଇଁ ନା। ଆଚ୍ଛା। ତ ଇଆଡ଼େ ଟିକେ ଛାକ୍ ସିଆଡ଼େ ଲାଗିଛି, ପୁରା ଲାଗିଛି। ତ ଲାଷ୍ଟ ଆମର ଯେନ୍ ନାଟ ମାନେ ହେସି, ଆମର ଗାଁ ପଞ୍ଚାୟତ ମାନେ ବ୍ଲକ ତ ଏକା ହେସି, ସିଆଡ଼କେ ଆର୍ ଦଣ୍ଡ ଦେଖବାକେ ମିଲସି। ଦଣ୍ଡ ଏକା ହେବା, ଆଉ ଟିକେ ଅର୍କେଷ୍ଟ୍ରା। ହଏ, ତ ଫାଷ୍ଟ କରି ବେଲେ, ଆଜ୍ଞା, ଆମର ଗାଁରେ ଏକା ଚାନ୍ସ ମିଲିଥିଲା ନା ମକେ। ଆଜ୍ଞା, ଆଜ୍ଞା। ହଁ, ନାଟରେ କଥା, ଅପେରା ସରଲା ପରେ, ତାପରେ ପଢ଼ାପଢ଼ି କଲା ପରେ ଯେତେବେଲେ +2 ଫାଷ୍ଟ ଇୟର ପଢ଼ି ଆଇଲି, ଆମର ଗାଁରେ ଏକା କାଳ୍ପନିକ ଷ୍ଟୋରି ଗୋଟେ ଆରମ୍ଭ କରାହେଲା। ଆଜ୍ଞା, ଆଜ୍ଞା। ଯେନ୍ଟା କି ଗୁରୁ ଶ୍ରୀ ମୋର୍ ପହଲା ଗୁରୁ ଯେନ୍ଟା କି, ଆଜ୍ଞା, ବାପା ମା ତ ମୋର୍ ପହଲା ଗୁରୁ, ତାଙ୍କର ନାଁ ସେକେଣ୍ଡ ଯେନ୍ଟା କି ଆମର ତୁଳସୀରାମ ଜଗତ ବୋଲସନ୍। ଆଜ୍ଞା, ଆଜ୍ଞା। ସେ ଆଜ୍ଞାକେ ମୋର୍ ନମସ୍କାର। ତାଙ୍କର ପୁରାଣ ଯେନ୍ଟା କି ଷ୍ଟାର୍ଟିଂ ହେଲା, ସେନ ମୁଇଁ ମତେ ସେତ୍କି ବେଲେ ଟିକେ ପାତଲା ପୁତଲି ଟିକେ କମ୍ ବୟସର ଥିଲି, ଗୁରା ଗୁରି ତ ସେନ ମକେ ପହଲା ନାୟିକା ଭୂମିକା ଦେଇଥିଲେ। ଓହ, ବହୁତ ସୁନ୍ଦର କଥା କହିଲେ ଆଜ୍ଞା। ଆଜ୍ଞା। 2 ବର୍ଷ ସେନ ମୁଇଁ ନାୟିକା ଅପେରା କଲି। ମୁଇଁ ତ ନେଇ ଆଜ୍ଞା, ମୁଇଁ ଠିକ୍ ହେ, ମୁଇଁ ଭଲ୍ ଭଲ୍ ଦିଶୁଛେ, ବାକି ଭଏସ୍ ଫୁସା ଟିକେ ମୋର୍ ମୋଟା ହେସି, ନେଇ ଆସେ ଗଲା ପରେ ବି ନେଇ ହେଟା କାମ ଚଲେଇ ନାୟିକା ଭୂମିକା ଏନ୍ତି କରିଥିଲି। ସେଟା ଗୋଟେ ମୋର୍ ଗୋଟେ ଲାଇଫ୍‌ର ଫାଷ୍ଟ ଗୋଟେ ଏକ୍ସପିରିଏନ୍ସ ଗୋଟେ। ଆଜ୍ଞା, ଆଜ୍ଞା। ହଏ। ତ ଆପଣ ରାଜା ଭୂମିକାରେ ଛୋଟ ରାଜା କଲେ ଅପେରାରେ, ପରେ ନାୟିକା ଭୂମିକାରେ କଲେ, ତ ବହୁତ ସୁନ୍ଦର ଲାଗଲା ଆଜ୍ଞା। ଯେହେତୁ ଖୁସିର କଥା ବି ହେ ଏଇଟା। ନାୟିକା ଭୂମିକା ମାନେ କେତେ ମଞ୍ଚ ଖଣ୍ଡେ କଲେ ଆପଣ? ନାୟିକା ଭୂମିକା ଖଣ୍ଡେ ହେ ବର୍ଷେ 1.5 ବର୍ଷ ଚାଲଲା ହେ 15-20ଟା ପେଣ୍ଡାଲ ତ କରିଛୁ, ଖାଲି ଆମର ଏରିଆ ସର୍କଲ୍ ନେ ଏକା। ଆଜ୍ଞା, ଆଜ୍ଞା। ହଁ, ସେତ୍କି ବେଲେ ଇଆଡ଼ର ଏତ୍କି ନଲେଜ, କ୍ୱାଲିଟି, ଏତ୍କି ଏକ୍ସପିରିଏନ୍ସ ନାଇଁ ଆସିଥିଲା ତାହେଲେ। ଆଉ ସେ ବେଲେ ଖାଲି ଗୋଟେ ଜୋଶ ଥିଲା, କ୍ୱାଲିଟି ଥିଲା, ଆଜ୍ଞା। ବାକି ଏତ୍କି ଆର୍ କଲା ନା ଏତ୍କି ଜିନିଷର ମଜା ମିଲସି ବୋଲେ ଏତ୍କି ଏକ୍ସପିରିଏନ୍ସ ନାଇଁ ଆସିଥିଲା ତାହେଲେ। ତ ସେନ ଗୀତ ଫିତ ଟିକେ ଅଛେ ବେଲେ ଆମର ଦର୍ଶକ ବନ୍ଧୁ ଟିକେ ଦେଇଦେଲେ ନାୟିକା ଭୂମିକାଟା ଟିକେ। ମାଲତୀ, ଏ ସଖୀ ବିଜୁଳି, ମୁଁ ନା ତମମାନଙ୍କୁ କିଛି କହିବାକୁ ଚାହୁଁଛି ଲୋ ସଖୀମାନେ। ଧୀରେ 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 ଚାଲି ଆସେ ମଳୟ କୁମାରୀ, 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 ସଖୀଙ୍କୁ ସେ ଘେନି। ଧୀରେ ଧୀରେ ଚାଲି ଆସେ ମଳୟ କୁମାରୀ, କୁମାରୀ, ସଖୀଙ୍କୁ ସେ ଘେନି। ନୂପୁରା, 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 ନୂପୁରା। ଧୀରେ ଧୀରେ ବାଜି ଯାଏ ନୂପୁର ମୋହରି, ମୋହରି, ସଖୀଙ୍କୁ ସେ ଘେନି। ଏନ୍ତା କିଛି। ବହୁତ ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେନ୍ ଗୀତଟା ବି ଯେନ୍ ଆମର ଗୋଟେ ପୁରୁଣା ଫିଲ୍ମ ସୁରରେ ଯେନ୍ ଇ କରିଛନ୍, ତ ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା ସାର୍। ଯେ ଆପଣ ତ ବଲାଙ୍ଗୀର ଡିଷ୍ଟ୍ରିକ୍ଟରେ କଲେ, ମାନେ ନାୟିକା ଭୂମିକା ବି କଲେ, ରାଜା ଅଭିନୟ ବି କଲେ। ଆଜ୍ଞା। ତ ଆପଣଙ୍କୁ ଏଇ କଳାହାଣ୍ଡିକେ ଆସବାର୍ ଲାଗି ମାନେ କେନ୍ ଆଜ୍ଞାଙ୍କର ସୋର୍ସରେ ଆସଲେ ଆଉ କେନ୍ତା ମାଧ୍ୟମରେ ଏଇ କଳାହାଣ୍ଡି ଭିତରକେ ଆସିକରି ନାଟ ଜଗତରେ ଆପଣ ସାମିଲ ହେଲେ, ସେ କଥା କିଛି ଆମର ଦର୍ଶକ ବନ୍ଧୁମାନେ। ଭଲ୍ କଥାଟେ ପଚରାଲେ ଆଜ୍ଞା। ଯେହେତୁ ଏଇଟା ମୋର୍ କଲା ଲାଇନ୍ର ଯେନ୍ଟା କି ଟର୍ନିଂ ପଏଣ୍ଟ ବେଲେ ଚଲେ, ଯେନ୍ଟା କି ତଲ୍କେ ବି ଯାଇପାରେ କି ଉପରକେ ବି ଉଠିପାରେ। ଆଜ୍ଞା। ତ ହେନ୍ତା ଗୋଟେ ପଏଣ୍ଟର କୋଶ୍ଚିନ୍ ହେ, ଯେନ୍ଟା କି କଳାହାଣ୍ଡି ଭିତରକେ ଆସବାଟା ଏଇଟା ମୋର୍ 4 ବର୍ଷ ପ୍ଲସ୍ ଖଣ୍ଡେ ହେବା। ଆଜ୍ଞା। ହଇ। ତ କାଣା ହେଇଥିଲା, ମୋର୍ ନାୟକ ଭୂମିକାର ଆବାର୍ ମାନେ ହେଲା, ତ ଆମର୍ ଯେନ୍ ପାର୍ଟି ଚାଲିଥେ, ଆଜ୍ଞା। ଯେନ୍ ମୁଇଁ ନାୟିକା ରୋଲ୍ କରୁଥିଲି, ତ ସେଦିନ କେନ୍ ହେଲା, ଆମର୍ ନାୟକ ପିଲା ଯେନ୍ କରୁଥିଲା, ଆଜ୍ଞା। ସେ ଆଗରୁ ନାଇଁ ଜାନତେ ସେ ସିଚୁଏସନ୍ ଏନ୍ତା ହେବା ବୋଲିକରି, କି ମୁଇଁ ଆବସେଣ୍ଟ ରହେମି ବୋଲିକରି। ଆଜ୍ଞା। ତ ସେ ମାନେ ଆଖରି ମୋମେଣ୍ଟ ଦିଆଖା ସେ ଆସି ନି ପାରଲା। ଆଜ୍ଞା। ତ ସେତ୍କି ବେଲେ ମାନେ ଲେଡ଼ିଜ୍ ଚାରଟା ବି ଦାସୀ କରୁଥିଲେ, ଆଉ ମୁଇଁ ହିରୋଇନ୍ କରୁଥିଲି, ଆର୍ ସେ ନାୟକ କରୁଥିଲା। ଆଜ୍ଞା। ତ ସଡନ୍ ସେନ ସିକ୍ୱେନ୍ସ ବଦଲେଇ କରି ମକେ ମାନେ ମୋର୍ ବି ଇଚ୍ଛା ବେଲେ ନାୟିକା ନାଇଁ ଥିଲା, ବାକି ଯେନ୍ ଗେଟଅପ୍ ଫେଟଅପ୍ ନେବାଟା ମକେ ଟିକେ ଉକୁ ବୁକୁ ଲାଗୁଥିଲା। ଆଜ୍ଞା। ତ ନାୟିକା ଟିକେ ଆଗନୁ ଗୋଟେ ମୋର୍ ଇଚ୍ଛା ଥିଲା ନା ଯେ ପିଲା ଭୂମିକା ଟିକେ ଗଲେ କେନ୍ତା ଲାଗତା କି କେନ୍ତା ଗୋଟେ ସିରିଏଲ୍ କେନ୍ତା ଫିଲିଙ୍ଗସ୍ ଆସି। ଯେତ୍କି ବେଲେ ଆମର୍ ଯେତେ ବି ସିନ୍ ହେ ମିଲନ୍ ଫିଲନ୍, ତ ତାର୍ ସାମନେ ମୋର୍ କିଛି ଆଟାଚ୍ ମାନେ ସିନ୍ ସୁନା ମନେ ରହିଯାଇଥିଲା ନା। ସାର୍। ତ ମୁଇଁ ହିରୋ କରବି ବୋଲିଦେଲି ସେଦିନ ସଡନ୍ ଏଖା। ଆଜ୍ଞା, ଆଜ୍ଞା। ହଇ, ତ ଆଉ ଯେନ୍ ଦାସୀ ବାହାରିଥିଲା ଗୋଟେ, ତାକେ ହିରୋଇନ୍ କରିଦିଆ ହେଲା। ଆଜ୍ଞା। ଆରୁ ମୁଇଁ ହିରୋ ବାହାରଲି, ଆର୍ ସେଟା ଏକା ଆମର୍ ଫାଷ୍ଟ ଆମର୍ ଗାଁନେ ଗୋଟେ ବଙ୍ଗୋମୁଣ୍ଡା ବୋଲି ଗୋଟେ ଅଛେ ବ୍ଲକ୍, ସେ ପାଖେ ଆମେ ଫାଷ୍ଟ କରିଦିନ, ଫାଷ୍ଟ ସେଟା ମୋର୍ ହିରୋ ପ୍ୟାଣ୍ଡାଲ ଥିଲା। ଆଜ୍ଞା। ଆର୍ ସେଦିନ ଚାଲଲା, ତାରପରେ ମକେ ବି ମାନେ ଫ୍ରି ଲାଗଲା, ଭଲ୍ ଲାଗଲା। ଆରେ ନାୟକ ବାହାରଲେ ବି ଏତ୍କି ମାନେ ଭଲ୍ ଲାଗ୍ସି ବୋଲିକରି। ଆଜ୍ଞା। ତାପରେ ତାର୍ ମକେ ଗୋଟେ ବି ଇଚ୍ଛା ଲାଗଲା। ତାପରେ ଆମେ ଯେନ୍ ଆମର୍ ଇଆଡ଼େ କଳାହାଣ୍ଡି ନାଟ ମାନେ ଆମର୍ ଏରିଆ ଯେ, ଆଜ୍ଞା। ଆମେ ଯେନ୍ କି ବଡ଼ ବଡ଼ କିମ୍ବଦନ୍ତୀ ଯେନ୍ ଗୁରୁମାନେ ଅଛନ୍ ଆମର୍ ନାଟ୍ୟ ଜଗତରେ, ସେ ଗୁରୁମାନର୍ ପାର୍ଟି ମାନେ ଯାଇକରି ଆମର୍ ପାଖେ ପାଖେ ଇ ଦୁର୍ଗା ପୂଜା, ଲକ୍ଷ୍ମୀ ପୂଜାରେ ହେବା, ତ ଆମେ ମାନେ ଦେଖି ଯିମା ସେତ୍କି ବେଲେ। ଆଜ୍ଞା। ତ ମୋର୍ ଗୋଟେ ଇଚ୍ଛା ହେବା ଯେ ଷ୍ଟେଜ୍ ନେ ଯେନ୍ତା ଦେଖମୁ, ଯେନ୍ତା ଲାଗ୍ବା, ଯେନ୍ ଭିତରେ ଗୋଟେ ଶିହରଣ ସୃଷ୍ଟି ହେବା, ତ ପେଣ୍ଟିଂ ହଲ୍କେ ଯିବାର୍ ଲାଗି ବି ଇଏ ଲାଗେ। ସେତ୍କି ବେଲେ ଗୋଟେ ଅଜବ ମାନେ ଥିଲା ସିକ୍ୱେନ୍ସ, ସେତ୍କି ବେଲେ ମାନେ ଜମାନା ଗୋଟେ। ତ ଇ ଗୁରୁମାନେ ବାହାରୁଛନ୍, ଇ ଆକ୍ଟର ମାନେ କରୁଛନ୍, ତାଙ୍କର୍ ସାଙ୍ଗେ କେବେ ଗୋଟେ କେନ୍ତା କଥା ହେଇପାରମା କି କେନ୍ତା ଗୋଟେ ମିଲବାର୍ ଗୋଟେ ମୌକା ମିଲବା, ଗୋଟେ ସ୍ୱପ୍ନ ରହିଯାଇଥିଲା। ହଁ, ସ୍ୱପ୍ନ ରହିଥିଲା, ଆଜ୍ଞା। ତ ଏନ୍ତା ଗୋଟେ ସ୍ୱପ୍ନ ଥିଲା, ଥୋ, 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 ଗୋଟେ ଇଚ୍ଛା ଥିଲେ ଗୋଟେ ଉପାୟ ନାଇଁ ମିଲସି ବଲସନ୍ କେଁ। ହେନ୍ତା ଗୋଟେ ଜୁନାଗଡ଼ର ଗୋଟେ ଜାଣିଥିବେ ଅଜୟ ବେଣୁଆ ବୋଲିକରି। ଅଜୟ ବେଣୁଆ, ଜାଣି। ସେ ହେନ୍ତା କଣ୍ଟାକ୍ଟ କରି କରି ଗୋଟେ ତାକର୍ ସାଙ୍ଗେ ଗୋଟେ ଏନ୍ତା ମାନେ ଯୋଗାଯୋଗ ହେଇଗଲା। ଆଜ୍ଞା। ତ ସେ ଗୋଟେ ପାର୍ଟିକେ ଯୋଗାଯୋଗ ଦେଲେ ମକେ। ଆଜ୍ଞା। ହଇ। ଆଉ ଆମ କଳାହାଣ୍ଡି ଭିତରେ କଥା ବେଲେ, ସେଟା ଫାଷ୍ଟ ହେଲା ଯେନ୍ତା କି ଆମର ବଣିଜ ଜୋରା। ବଣିଜ ଜୋରା, ଆଜ୍ଞା। ବଣିଜ ଜୋରା ନେ, ନି ଭାଇ ଆରୁ ଗୋଟେ ହିରୋର ଦରକାର ଅଛି, ତମେ ସେନ ଆତ ଟିକେ ସାହାଯ୍ୟ ହେତା, ସହଯୋଗ ହେତା ବେଲେ ବି ତମେ ବି ଭଲ୍ ହେତା, ଇଆଡ଼େ ଟିକେ ନାଁ ଗାଁ ବି ଏନ ଟିକେ କିଛି ବି ଏକ୍ସପିରିଏନ୍ସ ନା ତ ଜାନତା ବୋଲିକରି। ମୁଇଁ ତ ସେ ମୌକାକେ ଜଗିଛେଁ ନା, ତ ମକେ ବି ବହୁତ ଖୁସି ଲାଗଲା। ହଁ, ତ କାଇଁ ନି ଯିବି, ବାକି ମୁଇଁ ତ ଇଆଡ଼ର ପିଲା, ସିଆଡ଼େ କାଣା କିଛି କଳାହାଣ୍ଡି ଷ୍ଟାଇଲ୍ କିଛି ତ ମତେ ନେଇ ନା, ହେନ୍ତା କି ଯଦି କାଣା ନାଇଁ, ହେନ୍ତି କିଛି ନି, ଯଦି ରିହର୍ସାଲ୍ ଦବ, ସେତେ ମାନେ ବି ନି ବତାବେ କେଁ ବଲା ପରେ ସେନ ମୁଇଁ ସଡନ୍ ଆସିଥିଲି। ଆରୁ ହେନ ସେନ ବି 1-1.5 ବର୍ଷ, 2 ବର୍ଷ ଖଣ୍ଡେ ସେ ପାର୍ଟିରେ ମୁଇଁ କାମ କରିଥିଲି ବଣିଜ ଜୋରାନେ। ସେନୁ ଏଖା ଧୀରେ ଧୀରେ ଇଆଡ଼ର ଟିକେ ଚାଲ୍ ଢାଲ୍ ମାନେ ନାଟର କିଛି ଭାବ ବିଷୟ ଜାନଲା ପରେ ମତେ ଧୀରେ ଧୀରେ ଏଇଟା ଚାଲିଛେ ଆଉ ପାହାଚକେ ପାହାଚ। ବହୁତ ବହୁତ ସୁନ୍ଦର କଥା। ସେ ଅଜୟ ବାଣୁଆ ଆଜ୍ଞା ନମସ୍କାର। ତ ସେ ଆଜ୍ଞା ଯେନ୍ ଆପଣକେ ମାନେ ବଲାଙ୍ଗୀର ଡିଷ୍ଟ୍ରିକ୍ଟରୁ କଳାକାରର ଯେନ୍ ମାନେ ମହକକେ ବାସ୍ନାକେ ଦେଖିକରି କଳାହାଣ୍ଡି ଡିଷ୍ଟ୍ରିକ୍ଟକେ ଆନଲେ, ଆଉ ସେ ଆଜ୍ଞା ଏବେ ବର୍ତ୍ତମାନ କଳାହାଣ୍ଡି ଡିଷ୍ଟ୍ରିକ୍ଟରେ ଯେନ୍ ଅଭିନୟ କରୁଛନ୍, ସେଥିର୍ଲାଗି ବି ବହୁତ ବହୁତ ଧନ୍ୟବାଦ ଆଜ୍ଞା। ତ ବହୁତ କଥା ହେଲୁ ଆଜ୍ଞା, ତ ଆମକେ ଆପଣଙ୍କର ଗୀତ ପଦେ, ଆମର ଏଣ୍ଟ୍ରି ଗୀତ ପଦେ ଶୁଣେଇ ଦିଅନ୍ ଆଜ୍ଞା। ଆଜ୍ଞା, ଠିକ୍ ଅଛେ। ମୃଦୁ ମଳୟ ପବନ ହୋ ଧୀରେ ଧୀରେ ଛୁଇଁ ଯାଏ ତନୁ ମନ। ଆହା କି ସୁନ୍ଦର ଦିଶେ ହୋ ନାନା ରଙ୍ଗେ କର୍ଣ୍ଣାଟଗଡ଼ ଉଦ୍ୟାନ। ଆସିଛି ବସନ୍ତ ଦିଶଇ ଶୋଭିତ ଚିତ୍ତ ମନ ଅଧୀର। ମୁଁ ଆଦିତ୍ୟ କର୍ଣ୍ଣାଟ ରାଜକୁମାର, ମୁଁ ରାଜକୁମାର, କର୍ଣ୍ଣାଟ ରାଜକୁମାର, ମୁଁ ରାଜକୁମାର। ମୁଁ ଆଦିତ୍ୟ କର୍ଣ୍ଣାଟ ରାଜକୁମାର, ମୁଁ ରାଜକୁମାର। ମୁଁ ଆଦିତ୍ୟ କର୍ଣ୍ଣାଟ ରାଜକୁମାର, ମୁଁ ବହୁତ ବହୁତ ସୁନ୍ଦର ଲାଗଲା ଆଜ୍ଞା। ତ ସେନେ ଆପଣ କେତେ ମଞ୍ଚ ଖଣ୍ଡେ କଲେ ଆଜ୍ଞା ବଣିଝରାରେ? ସେନ ଚାଲିଥିଲା ଆଜ୍ଞା, ସେନ ବି 2 ବର୍ଷ ଖଣ୍ଡେ ଭଲ୍ ପ୍ରୋଗ୍ରାମ କନୁ ଏନ୍ତା। ସିଜନ ହିସାବେ ପାଞ୍ଚଟା ସାତଟା ଗୁଟେ ସିଜନରେ କରିଛୁଁ। ଆରୁ ସେନ ବି ମତେ ବହୁତ କିଛି ଶିଖବାକେ, ସେଟା ମୋର୍ ଯେନ୍ତା କି ପ୍ରାକ୍ଟିସ ପାଣ୍ଡାଲ ବେଲେ ଚଲେ ସେଟା। ଆଜ୍ଞା। ଏକ୍ସପିରିଏନ୍ସ ଲାଗି ସେନ ବି ବହୁତ ଭଲ୍ ଚାଲଲା। ସେନ ବି ଅନୁଷ୍ଠାନର ସବୁ ମ୍ୟାନେଜର ଫ୍ୟାନେଜର ସବୁ ଭଲ୍ ଥିଲେ, ଭଲ୍ ଚାଲିଥିଲା ପାର୍ଟିଟା। ତାରପରେ କେନ୍ ନେକେ ଆସଲେ ସେଟା ସରଲା ପରେ ଆଜ୍ଞା? ତାପରେ ପରେ ଏନ୍ତା ଦିନକିଆ ପାର୍ଟି ମାନେ କେତେଟା ମଝିରେ ଖଣ୍ଡେ କଲି ଆଜ୍ଞା। ଆଜ୍ଞା। ହଏ, ତାପରେ ମଝିରେ ଦୁଇ ଚାରିଟା ପାର୍ଟି ଏନ୍ତା କଲି, ଆମରି କଳାହାଣ୍ଡି ଭିତରେ ଏଖା। ଆଜ୍ଞା, ଆଜ୍ଞା। ତାପରେ ପରେ ମତେ ଚାନ୍ସ ମିଲଲା ଆମର ଧର୍ମଗଡ଼ ଡୋଙ୍ଗରିପଡ଼ାରେ। ଆଜ୍ଞା। ହଏ, ସେଟାକେ ଲଙ୍ଗ ଟୁର୍ ସେନ ଟିକେ ମୁଇଁ ରହିଲି। ଆଜ୍ଞା। ଧର୍ମଗଡ଼ ଡୋଙ୍ଗରିପଡ଼ାରେ ସେଟା ବି ହଠାତ୍ ମୁଇଁ ରିହର୍ସାଲ ଫିହର୍ସାଲ କିଛି ନି ଆସି। ସେନ ମତେ ଚାନ୍ସ ଦେଇଥିଲେ ଆମର ଯେନ୍ତା କି ଗୁରୁଶ୍ରୀ ନାଟ୍ୟ ଜଗତର ବିରଞ୍ଚି ରାଉତ ଗୁରୁ। ଆଜ୍ଞା, ଆଜ୍ଞା, ନମସ୍କାର। ନମସ୍କାର। ଆଜ୍ଞା। ସେ ଆଜ୍ଞା ମତେ ସେନ ଚାନ୍ସ ଦେଇଥିଲେ, ଡାକିଥିଲେ, ଆଉ ଓପନ୍ ଦିନ ଏଖା ମୁଇଁ ଆସିଥିଲି। ଆଜ୍ଞା। ଆଉ ସେଦିନ ଏଖା କଣ୍ଟିନ୍ୟୁ ସେନ ମୁଇଁ ରହିଥିଲି ଡୋଙ୍ଗରିପଡ଼ା ଧର୍ମଗଡ଼ରେ, ଯେନ୍ଟା କି ନାଟ ଏବେ ବି ରନିଂ ଚାଲିଛେ। ଏବେ ତ ସେ ନାଟଟା ଟିକେ ମାନେ ହାଇଲାଇଟ୍ରେ ଅଛେ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଡୋଙ୍ଗରିପଡ଼ା ନାଟର ନାଁ ଶୁଣଲାକେ, ତ ଡୋଙ୍ଗରିପଡ଼ା ନାଟରେ ଆପଣ କେନ୍ ଗୀତଟା ଯେନ୍ ଗାଇଥିଲେ, ସେ ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ ଆଜ୍ଞା। ପରିଚୟ ଶୁଣ ଆଗୋ ରାଜକନ୍ୟା, ପରିଚୟ ଶୁଣ ମୋର, ପରିଚୟ ଶୁଣ ଆଗୋ ରାଜକନ୍ୟା, ପରିଚୟ ଶୁଣ ମୋର। ନାମ ମୋ ଆଦିତ୍ୟ, ମୁଁ ଯେ ରାଜପୁତ୍ର, ନାମ ମୋ ଆଦିତ୍ୟ, ମୁଁ ଯେ ରାଜପୁତ୍ର। କର୍ଣ୍ଣାଟ ରାଜ୍ୟରେ ଘର, ଘର, ଘର। ପରିଚୟ ଶୁଣ ଆଗୋ ରାଜକନ୍ୟା, ପରିଚୟ ଶୁଣ ମୋର। ବହୁତ ବହୁତ ସୁନ୍ଦର ଲାଗଲା ଆଜ୍ଞା। ବହୁତ ବହୁତ ଧନ୍ୟବାଦ। ଆପଣ ବି ଯେନ୍ ଡୋଙ୍ଗରିପଡ଼ା ନାଟର ମାନେ କିଛି ନେଲେ ବି କରି କରି ଆପଣ 2-3 ବର୍ଷ ହେଇଥିବା ସେ ନାଟରେ କରିକିରି। ହଁ, 1.5 ବର୍ଷ। 1.5 ବର୍ଷ ଖଣ୍ଡେ ହେଲା ବି ସେ ଗୀତକେ ଯଦି ଆପଣ ଆମର ଦର୍ଶକ ବନ୍ଧୁଙ୍କୁ ଶୁଣେଇଦେଲେ ତ ବହୁତ ଖୁସିର କଥା। ତାପରେ ଆଜ୍ଞା କେନେ ଆସଲେ ଡୋଙ୍ଗରିପଡ଼ା ସରଲା ପରେ? ତାପରେ ସେନ ସରଲା ପରେ ସେନ ଆମର ଅଞ୍ଚଳରେ ଗୁଟେ ନାଟର ପାର୍ଟି ମଉକା ମିଲିଥିଲା, ଆମର ଖଡ଼ିଆର ଅଞ୍ଚଳ ଯେନ୍ଟା କି ରାଜା ଦାବରୀ ବଲସନ୍, ସେନ 2 ବର୍ଷ ଖଣ୍ଡେ ରହିଲି। ଆଜ୍ଞା। ହଁ, ସେନ 2 ବର୍ଷ ଖଣ୍ଡେ ରହିଲି, ଚାଲଲା, ସେନ ବି ଅନୁଷ୍ଠାନ ଭଲ୍ ଚାଲଲା। ଆଜ୍ଞା। ତାପରେ ଆମର ଯେତେ ହେଲେ ବି କଳାହାଣ୍ଡିର ଗୁଟେ ଅଲଗା ମହକ, ଅଲଗା ବାସ୍ନା ଗୁଟେ କଳାକାରର ଗୁଟେ। କଳାହାଣ୍ଡି, କଳାହାଣ୍ଡି। କଳାହାଣ୍ଡି ବଲସନ୍। ତ ସେଟା ଗୁଟେ ଆମର ଅଞ୍ଚଳ, ସେନ ଭଲ୍ ଲାଗଲା, ସେନ ବି ଆମର ମାନେ ଭଲ୍ ପ୍ରଚାର ପ୍ରସାର ହେଲା। ଆଜ୍ଞା। ତ ମତେ ଯେହେତୁ ଇନର ମିଠା ଚାଖନାଟା ମତେ ଚାଖ୍ ମିଲିଥିଲା, ତ ମତେ କଳାହାଣ୍ଡିକେ ଫେର୍ ମତେ ନୁରା ଲାଗଲା। ହଁ। ତାପରେ ଏନ୍ତା କରି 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 ସେ ପାର୍ଟି ଚାଲିଥାଏ ଆର୍ ମତେ ଫେର୍ ଫୋନ୍ କଲା ଆମର ଯେନ୍ଟା କି ବର୍ତ୍ତମାନ ତିଲଯୁଡ଼ି ଚାଲିଛେ। ଆଜ୍ଞା। ସେଥିରେ ମ୍ୟାନେଜର ଯେନ୍ଟା କି ଟଙ୍କଧର ଗୌଡ଼, ଆଜ୍ଞା, ଆଜ୍ଞା। ଯୋଗାଯୋଗ କଲେ। ଆଜ୍ଞା, ନମସ୍କାର। ନମସ୍କାର। ଯୋଗାଯୋଗ କଲେ, ନାଇଁ କାହ୍ନା ଭାଇ, ଆରୁ ଏନ୍ତା ସେନ୍ତା ପାର୍ଟି ଗୁଟେ ନୂଆ ଅନୁଷ୍ଠାନ କର୍ମା, ଆରୁ ଗୁରୁ ଶ୍ରୀ ଅଜିତ ଦାସଙ୍କର ରଚନା ଲେଖା ହେ, ଆରୁ ଚଲାମା ବୋଲିକରି ତମେ ଆସଲେ ଠିକ୍ ହେତା ବୋଲିକରି ସେ ପ୍ରସ୍ତାବ ଦେଲା ପରେ ଆମେ ବି ଭାବି ଚିନ୍ତି କରି ତାପରେ ସବୁ କିଛି କଥାବାର୍ତ୍ତା ସେଟଲ୍ ହେଲା ପରେ ଆସିକରି ଚାଲିଛେ ଆଉ ବର୍ତ୍ତମାନ। ଚାଲିଛେ ଆଜ୍ଞା। ହଁ। ତ ବହୁତ ସୁନ୍ଦର କଥା ଆଜ୍ଞା। ଏନେ ବି ଆପଣ ଯେନ୍ ଆମର କଳାହାଣ୍ଡିକେ ଆସିକରି ଏତେ ମାନେ ଅଭିନୟଟା ସୁନ୍ଦର ଭାବରେ ଦେଖଉଛନ୍, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଆଉ ଗୋଟେ କଥା ଆଜ୍ଞା, ଦେଖୁନ୍, ଆପଣ ଜଣେ ବଲାଙ୍ଗୀରିଆ ଲୋକ୍, ବଲାଙ୍ଗୀରିଆ ଲୋକ୍, କାଣା ନ, ମାନେ ନ ଭାଷାଟା ଲାଷ୍ଟରେ ହେସି। ଲାଷ୍ଟରେ ହେସି। କାଣା ବୋ, ଏଛନ୍ କେ ଆଇଲ ନ, ଖାଇଲ ନ, ଖାଇଲ ନ। ତ ଏଇ ଭାଷାଟା କେନ୍ତା ଆପଣକେ ନାଇଁ ଆବାର୍ ଆଜ୍ଞା? ବେଲେ ଏଛନ୍ ଦେଖୁନ୍ ସାର୍, ଏତେ ବର୍ଷ ହେଲା କଳାହାଣ୍ଡିରେ, 5-7 ବର୍ଷ, 4-5 ବର୍ଷ ହେଇଯାଉଛେ ନା। ଆଜ୍ଞା। ତ ମୁଇଁ ବି କେତେବେଲେ ବଦଲି ଗଲି, ଚେଞ୍ଜ ହେଇଗଲି, ଯେ ମୁଇଁ ବି ନି ଜାନେ ଟୋଟାଲି କଳାହାଣ୍ଡି ଚାଲ୍ ଢାଲ୍। ଇଆଡ଼େ ଥିଲେ ବି ମୁଇଁ ଜାନି ନି ପାରୁଁ ଯେ ଏଟା ବଲାଙ୍ଗୀରିଆ କି ନୂଆପଡ଼ା ଷ୍ଟାଇଲ୍ କି ସିଆଡ଼େ ଗଲେ ସିଆଡ଼େ କାବା ହେଇଯାଉଛି। କେନ୍ତା କେନ୍ତା ଗୁଟେ କଥା ମାନେ ଷ୍ଟାଇଲ୍ ହଉଛୁ, ତୋର କଥା ହେବା ପ୍ୟାଟର୍ନ ଗୁଟେ ଗୁଟେ ଅଲଗା କେନ୍ତା, ସିଆଡ଼େ ବି ଆମର ଆଡ଼େ ବି କହେସନ୍। ଆମର ଆଡ଼େ ତ ଗୁଟେ ଅଲଗା କଥା ହେସନ୍ ନା, କାଣା ବୋ ଖାଉଛ ନା କେଁ, ଗଲୁ କେଁ, ଗୁଡ଼ଦୁଟେ ହେଲା କେଁ? ଗୁଡ଼ଦୁଟେ ହେଲା, ହଁ। ଏନ୍ତା କଥା ମାନେ ହେସନ୍। ତ ସେ କଥା ମାନେ ଧୀରେ ଧୀରେ ମତେ ଇଆଡ଼େ ନା ରହି ରହି ସେଟା କଥା ମାନେ ଧୀରେ ଧୀରେ ମନରୁ ଲୋପ ପାଇଗଲା ଆରୁ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ତ ଇଛନକେ ଆମେ ଟିକେ ଆମର ତିଲଝୁଡ଼ି ନାଟର ଗାନାଟେ ଶୁନମା ନ, ଟିକେ ଗାନାଟେ ଶୁଣେଇ ଦିଅନ୍ ନା ଆଜ୍ଞା। ଆଜ୍ଞା ସାର୍, ଠିକ୍ ଅଛେ। ମୋ ପରିକା ଝିଅ ଦେଖିନି, ଅବୁଝା ହୁଅ କାହିଁ, ପ୍ରେମ ପ୍ରେମ କହି ମୁଣ୍ଡ ଖାଅନି, ଆଲୋ ପୂର୍ଣ୍ଣିମା ଗୋରୀ। ତୁମ ପରିକା ଝିଅ ଦେଖିନି, ଅବୁଝା ହୁଅ କାହିଁ, ପ୍ରେମ ପ୍ରେମ କହି ମୁଣ୍ଡ ଖାଅନି, ଆଲୋ ପୂର୍ଣ୍ଣିମା ଗୋରୀ। ନ ଫସା ତୁ ପ୍ରେମ ଜାଲେ ଲୋ ଗୋରୀ, ନ ହୁଅ ଗୁମାନୀ। ନ ଫସା ତୁ ପ୍ରେମ ଜାଲେ ଲୋ ଗୋରୀ, ନ ହୁଅ ଗୁମାନୀ। ଏନ୍ତା। କିଛି ଅଛେ? ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ତ ଦେଖୁନ୍ ଆଜ୍ଞା, ଆପଣ ନାୟିକା ଭୂମିକା କରିଥିଲେ, ଆଉ ଏବେ ବର୍ତ୍ତମାନ ନାୟକ ଭୂମିକାରେ ଅଭିନୟ କରୁଛନ୍। ତ ନାୟିକାରୁ ନାୟକ ତକ୍ ଯେନ୍ ଆସବାର ସଫରଟା, ଇନ ବହୁତ ଲୋକର ବି ହାତ ଅଛେ ମୋର୍ ଉପରେ। ଆଜ୍ଞା। ଯେନ୍ଟା କି ଏନ୍ତା ତ କେତେ ଗୁରୁ ଅଛନ୍ ନା କବି ବେଲେ, ହେନ୍ତା ମୁଖ୍ୟ ଗୁରୁ ମାନେ ହେଲା ଯେନ୍ଟା କି ଆମର ତୁଳସୀରାମ ଜଗତ, ଆଜ୍ଞା। ମୋର୍ ମାମା ଗୁଟେ ଗୌତମ ମାଝୀ ଗୁଟେ ବି, ସେ ବହୁତ ହେଲ୍ପ କରିଛନ୍। ଆଜ୍ଞା। ତରଣୀ ସେନ ବେହେରା ଅଛନ୍, ଆମର୍ ଗାଁରେ ଅଛନ୍। ତାପରେ ଏବେ ଯେତେ ବି କଳାହାଣ୍ଡି ମୋର୍ ଯେତେ ବି ପୂଜ୍ୟ ଗୁରୁ ମାନେ ଅଛନ୍, ଆଜ୍ଞା। ତାଙ୍କେ ତ ନା ଧରବାଟା ବି ମୁସ୍କିଲ ହେ। ଆଜ୍ଞା। ତାଙ୍କର ଆଶୀର୍ବାଦ କୃପାରୁ ସେ ସଫର ନୁ ସେ ବଲାଙ୍ଗୀର ଡିଷ୍ଟ୍ରିକ୍ଟ ତକ୍ ଯେତିକି ମଝିରେ ନୂଆପଡ଼ା, ଛତିଶଗଡ଼, କଳାହାଣ୍ଡି, ମାନେ ଏବେ ନବରଙ୍ଗପୁର, ଯେତେ ବି ତାଙ୍କର କୃପାରୁ, ସମସ୍ତଙ୍କ କୃପାରୁ ପ୍ରଚାର ପ୍ରସାର ଯାହା ବି ଟିକେ ମୋର୍ ନାଁ ଟିକେ ଜାଣି ପାରୁଛନ୍ କି ମୁଇଁ ବି ଟିକେ ହିରୋ ବୋଲିକି ଜାଣୁଛନ୍, ବଲାଙ୍ଗୀରିଆ ଗୋଟେ ପିଲା ଗୋଟେ ଆସି ବୋଲିକରି। ସବୁ କିଛି ସେ ଭଗବାନ କୃପା ଆଉ ଗୁରୁମାନଙ୍କର ଆଶୀର୍ବାଦ ଏନ୍ତା ଚାଲିଛେ ଆଉ। ତ ବହୁତ ସୁନ୍ଦର କଥା, ଯେହେତୁ ଏବେ ବି ଆପଣକେ ଆଜ୍ଞା କେନ୍ ଲୋକ୍ ବଲାଙ୍ଗୀରିଆ ଲୋକ୍ ବୋଲିକରି ନାଇଁ କହନ୍, ଯେହେତୁ କଳାହାଣ୍ଡିଆ ଲୋକ୍ ଏକା, ଆଉ କଳାହାଣ୍ଡିରେ ଅଭିନୟ କରୁଛନ୍, କଳାହାଣ୍ଡିର ଚାଲଚଲଣି, ବେଶଭୂଷା ସବୁ ଆପଣଙ୍କର ଭାଷାରେ ବି ହେଇଯାଉଛେ ଆଜ୍ଞା। ତାଙ୍କର ସେନର ପାଣି ବି ଆପଣ କାଟିକରି ଇଏ କରୁଛନ୍, ସେଥିର୍ ଲାଗି କଳାହାଣ୍ଡିଆ। ଯେନ୍ ଦେଶକେ ଯାଏସନ୍ ସେ ଫଲ୍ ଖାଏସନ୍ ବୋଲିକରି, ସେନ୍ତା ତ ଆର୍। ବହୁତ ସୁନ୍ଦର କଥା କହିଲେ। ଦେଖନ୍ ଆଜ୍ଞା, ଆପଣ ତ ନାୟକ ଭୂମିକା କରୁଛନ୍, ଆଉ ବଲାଙ୍ଗୀରିଆ ଭାଷା ଭଳିଆ ଯେନ୍ ଗୋଟେ ଗୀତ ଅଛେ ବେଲେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍। ବଲାଙ୍ଗୀରିଆ ଭାଷା, ସମ୍ବଲପୁରୀ, ଆମର ତ ଗୋଟେ ପଶ୍ଚିମ ଓଡ଼ିଶା ଆଜ୍ଞା, ପଶ୍ଚିମ ଓଡ଼ିଶାରେ ତ ଗୋଟେ ସମ୍ବଲପୁରୀ ଫେମସ୍, ଆଉ ସମ୍ବଲପୁରୀ ପଦେ ବି ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦେଲେ ବହୁତ ଭଲ ହେଇତା ଆଜ୍ଞା। ଠିକ୍ ଅଛେ, ଯେନ୍ଟା ମେଲୋଡି ମାନେ ଗାନା ମାନେ ଗ୍ୟାସ ସେଟା ପଦେ ଗେଇ ଦେସି। ଏ ହେ ମୋର୍ ପ୍ୟାରୀ ସଜନିଆ, ହାୟ ରେ ମୋର୍ ପ୍ୟାରୀ ସଜନିଆ, ହାୟ ରେ ମୋର୍ ପ୍ୟାରୀ ସଜନିଆ, ହାୟ ରେ ମୋର୍ ପ୍ୟାରୀ ସଜନିଆ, ଏ ମୋର୍ ପ୍ୟାରୀ ସଜନିଆ ରେ, ହାୟ ମୋର୍ ପ୍ୟାରୀ ସଜନିଆ ରେ, ଏ ମୋର୍ କଇଁ ଫୁଲ ଲୋ, ହାୟ ମୋର୍ କଇଁ ଫୁଲ, ଏ ମୋର୍ କଇଁ ଫୁଲ ଲୋ, ହାୟ ମୋର୍ କଇଁ ଫୁଲ। ଦିଲ୍ ଦିୱାନୀ ମନ ରାନୀ, ଦିଲ୍ ଦିୱାନୀ ମନ ରାନୀ, ଦିଲ୍ ଦିୱାନୀ ମନ ରାନୀ, ଦିଲ୍ ଦିୱାନୀ ମନ ରାନୀ, ଏ ହେ। ଏ ମୋର୍ କଇଁ ଫୁଲ ଲୋ, ହାୟ ମୋର୍ କଇଁ ଫୁଲ, ହାୟ ମୋର୍ କଇଁ ଫୁଲ ଲୋ, ଏ ମୋର୍ କଇଁ ଫୁଲ। ବହୁତ ସୁନ୍ଦର ଲାଗଲା ଆଜ୍ଞା। ଯେହେତୁ ବଲାଙ୍ଗୀରିଆ ଭାଷାକେ, ଆମର ପଶ୍ଚିମ ଓଡ଼ିଶାର ଭାଷା ଏଠି ଗୀତ ଟିକେ ନାଇଁ ଶୁନଲେ ସେ ହାୟ ନି ଲାଗେ କଥାର ହିସାବେ। ଆଜ୍ଞା ସାର୍। ଯେତେ ଯାହା ଖବେ ଯେ ଚଟନି ଟିକେ ସମ୍ବଲପୁରୀ ଗୋଟେ ଅଲଗ। ଆଉ ଏ ଆମର ପଶ୍ଚିମ, ଆମର ସାରା ଓଡ଼ିଶାରେ ଇ ପଶ୍ଚିମ ଓଡ଼ିଶାର ନାଁ ହିଁ ଓଡ଼ିଶାକେ ନାଁ କରିଛେ ଆଜ୍ଞା। ଆଉ ଆମର ସମ୍ବଲପୁରୀ ଯଦି ଛାଡ଼ମା ଆମେ ବେଲେ ମିଲିୟନ ଭ୍ୟୁ ଯାଉଛେ। ଆଜ୍ଞା। ଆଉ ଗୋଟେ ମାନେ ଅପେରା କିମ୍ବା ଆମର ଫିଲ୍ମ ଜଗତର ଗୀତ ଗୋଟେ ଛାଡ଼ଲେ କେନ୍ତା ମିଲିୟନ ଭ୍ୟୁ ନି ଯିବା। ଆମର ଇ ଓଡ଼ିଶା, ପଶ୍ଚିମ ଓଡ଼ିଶା ଲାଗି ଓଡ଼ିଶା ଡିମାଣ୍ଡ ଆଜି ଲାଗି। ଯେହେତୁ ସମ୍ବଲପୁରୀର ଗୋଟେ ଅଲଗ ପହଚାନ। ଅଲଗ ଆଜ୍ଞା। ସମ୍ବଲପୁରୀର ପିନ୍ଧବାଟା ଅଲଗା, ଅଲଗ କଥାବାର୍ତ୍ତା, ଅଲଗ ସବୁ। ତାର ବଜା ଅଲଗା, ରିଦମ ଅଲଗା, ଶୁନବାକେ ଲାଗ୍ସି ଅଲଗା, ଗୋଟେ ମାନେ ଗୋଟେ ପାରାଲେସ୍ ବି ଘିଚି ଥିବା ବେଲେ ବି ସମ୍ବଲପୁରୀର ଗୋଟେ ମ୍ୟୁଜିକ୍ କି କାଣା ବାଜଲା ବେଲେ ବି ସେ ଟିକେ ବି ହଲଚଲ ହେବା ସେ। ଆଜ୍ଞା। ହେନ୍ତା ପୁରା ଇତି ଗୋଟେ ଯେନ୍ଟା କି ପାୱାର ଅଛେ ସମ୍ବଲପୁରୀରେ। ଆଜ୍ଞା, ବହୁତ ସୁନ୍ଦର କଥା ଆଜ୍ଞା। ଯେହେତୁ ଆପଣ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର କଳାକାରିତା ବିଷୟରେ ସବୁ ଜାଣଲେ ଆଜ୍ଞା। ଆଜ୍ଞା। ତ ଆପଣଙ୍କର ଘର ପରିବାରରେ କିଏ କିଏ ଅଛନ୍, ସେ କଥା କିଛି କୁହନ୍ତୁ। ଦେଖୁନ୍ ସାର୍, ଘର୍ ମାନେ ମୁଇଁ ଯେତ୍କିରି ଦିଶସି ସେତ୍କିରି ଏ କି ନାଇଁ ସେ ତ ଦର୍ଶକକେ ଜଣା ହେ। ଯେହେତୁ ଆମର ଫ୍ୟାମିଲି ଗୋଟେ ବହୁତ ବଢ଼ିଆ ଚଳି ଆସିଥିନୁ, ମାନେ ନାଇଁ କୁହାସନ୍ ଗୋଟେ ହଠାତ୍ ଗୋଟେ ଭଗବାନର ଆମର ଅଲଗା ମତ ଥିସି, ଭଗବାନ ଲେଖିଥିସନ୍ ଅଲଗା। ତ ମୋର୍ ପରିବାର ବହୁତ ଖୁସିର ପରିବାର ଥିଲା ଆଜ୍ଞା। ଆମେ ପରିବାରରେ ଆମର ଗୋଟେ ଜଏଣ୍ଟ ଫ୍ୟାମିଲି ହେ, ବାକି ଆମର ଖାସ୍ ପରିବାରରେ ପାଞ୍ଚ ଫ୍ୟାମିଲି ଥିଲୁ, ଯେନ୍ଟା କି ମୋର୍ ମା, ମୋର୍ ବାପା, ଆରୁ ମୋର୍ ଭାଇ ଗୋଟେ ଅଛେ, ମୋର୍ ଭଉଣୀ ଅଛେ, ଆଉ ମୁଇଁ ବଡ଼ ହେ। ତ ହଠାତ୍ ଏନ୍ତେ ଚାଲୁ ଚାଲୁ ମୋର୍ ବାପା ବି ଗୋଟେ ବହୁତ ନାମୀ ଦାମୀ, ସେ ଗୋଟେ ପଲିଟିକ୍ସ ବି କରୁଥିଲେ। ବହୁତ ତାଙ୍କର ବି ନାନା ଦି କଲା ଥିଲା, ସେ ମାନେ ଗୋଟେ କଲା ବନିନେ ସବୁ କିଛି କରୁଥିଲେ। ମୋର୍ ମା ବି ବହୁତ ଇଆଡ଼େ ସିଆଡ଼େ ମାନେ ଗ୍ରୁପ୍ ଫ୍ରୁପ୍ କରି ସବୁ ପ୍ରେସିଡେଣ୍ଟ କାମ ଭଲ ଚଲୁଥିଲୁ। ଆଜ୍ଞା। ତ ହଠାତ୍ ହେନ୍ତା କେନ୍ତା ଭଗବାନର କିଛି ଅଲଗା ମତ ଥିଲା ହେବା, ଧୀରେ ଧୀରେ ରୋଗ ବ୍ୟାଧି ମାନେ କମ୍ କମ୍ ଏଜ୍ରେ, ମୋର୍ ବାପାକେ 45 ଇୟର୍ସ ହଉଥିଲା। ଆଜ୍ଞା। ତ ତାଙ୍କେ ହେନ୍ତା ଏବାର ତ ବିଭିନ୍ନ ପ୍ରକାର ଖାନା ପାନାରେ ବିଭିନ୍ନ ପ୍ରକାର ରୋଗ ହଉଛେ। ଆଜ୍ଞା, ହଁ। ତ ହେନ୍ତା ବ୍ଲଡ଼ ପ୍ରେସର, ସୁଗର, ମାନେ କିଡନୀ ଏନ୍ତା ହେଇକରି ମୋର୍ ବାପାର 45 ଇୟର୍ସରେ ଡେଥ୍ ହେଲା। ମୁଇଁ ହେ ଟାଇମ୍ରେ ଆମର ସବୁ ବାହାରେ ପଢୁଥିଲୁ, ମୋର୍ ଭାଇ ମୁଇଁ ସବୁ, ମୁଇଁ କଣ୍ଟାବାଞ୍ଜିରେ +2 ସାଇନ୍ସ କରୁଥିଲି। ଆଜ୍ଞା। ମୋର୍ ଭଉଣୀ ଛୋଟ ଥିଲା, ତାହେଲେ ମୋର୍ ଭାଇ ବି ହେ 8-9 ଖଣ୍ଡେ ପଢୁଥିଲା। ତାପରେ ସେନ ଖରାପ ହେଲା ପରେ ପହଲା ମୋର୍ ମା ଖରାପ ହେଲା ଆଜ୍ଞା। ଆଜ୍ଞା। ମୋର୍ ମା ଖରାପ ହେଲେ ମୋର୍ ମାର 33 କି 35 ଏନ୍ତା ଏଜ୍ ଥିଲା। ସାର୍ ବି ମାନେ ସେ କିଛି ନି ପୁରା କିଛି ତାର୍ ବି ଏମିତି କୌଣସି ମାନେ ଦୁରଭ୍ୟାସ କୌଣସି ଖାନା ପିନା ଏମିତି ବଢ଼ିଆ ଥିଲା। ହଠାତ୍ କେନ୍ତା ତାର୍ ବି କିଡନୀ ମାନେ ପେସେଣ୍ଟ ହେଲା, ତାର୍ ବହୁତ ପ୍ରକାର ଚିକିତ୍ସା କରାହେଲା। ଆଜ୍ଞା। ତାପରେ ବି ସେନ ବଞ୍ଚେଇ ନି ହେଲା। ତାପରେ ଗଲା ପରେ ବାପାର ମାନସିକ ଚିନ୍ତା ବଢ଼ିଗଲା। ତାପରେ ଟିକେ ତାଙ୍କର ମେଣ୍ଟାଲ ପ୍ରେସର ହେଲା ପରେ ତାଇଁ ବି ଗୁଟେ ବର୍ଷେ 1.5 ବର୍ଷ ଛାଡ଼ି ଛାଡ଼ି ମାନେ ଚିନ୍ତା ପଡ଼ା ହେଇକରି ସେ ବି ତାପରେ ରୋଗରେ ଗ୍ରସ୍ତ ହେଇକରି ତାଙ୍କର ବି ଗୁଟେ ବର୍ଷ ଛାଡ଼ି ଡେଥ୍ ହେଲା। ହଏ, ତାପରେ ମୁଇଁ ଆମର ଘରର ବଡ଼ ସବୁ ଦାୟିତ୍ୱ, ଆମ ଭଲ୍ ଲୋକ୍, ଆମେ ଗୋଟିଆ ଫ୍ୟାମିଲି ସାର୍ ଆମର ଗାଁରେ। ଆଜ୍ଞା, ଆଜ୍ଞା। ହଏ, ଆମର ସବୁ କିଛି ଚଲବାର୍ ଏନ୍ତା ଆମର ଏଇଟା ମୋର ନିଶା ହେ। ଆଜ୍ଞା। ବର୍ତ୍ତମାନ ମୁଇଁ ପେସା ହିସାବେ କରୁଛେ, ବାକି ଏଇଟା ମୋର ନିଶା ହେ। ଯେହେତୁ ତ କଲା, ମାନେ ବଲାଙ୍ଗୀର ଇନ ଗୋଟେ ମୁଇଁ ହେଲେ କାଁ କାତି ଆମର ଜମି ବାଡ଼ି ବି ଭରପୁର ଅଛି, 40-50 ଏକର ପ୍ଲସ୍ ଅଛି। ଆମର ଗୋଟେ ଖାନଦାନୀ ଫ୍ୟାମିଲି ହେ। ଏନ୍ତା ନିଶେ ଯେ ଆମେ ଏଇଟା କଲେ ଏକା ଚଲମୁ ବୋଲିକରି ଏଇଟା ଗୋଟେ ଆମର କଲା ପ୍ରସାର କଲା, ଯେନ୍ତିକି ମନ୍ ନାଇଁ ମାନେ। ଆଜ୍ଞା। ହଏ, ମନ୍ ଏକା ନି ମାନେ। ଯେନ କାଣା ହେଲେ ଗୋଟେ ପ୍ରୋଗ୍ରାମ ଥିଲେ ମୁଇଁ ପଲେଇ ଆସି, ଆଜ୍ଞା। କଳାହାଣ୍ଡିକେ। ତ ଏଇ କଳାକାରୀ ବ୍ୟତୀତ ଆପଣଙ୍କର ଆଉ କେନ୍ କାମ ଧନ୍ଦା ଅଛି ଆଜ୍ଞା? ତ ମୁଇଁ ସେ ଟାଇମ୍ରେ ଆଜ୍ଞା ପଢ଼ାପଢ଼ି କରୁଥିଲି, ଛାଡ଼ିଦେଲି। ଘରର ଦାୟିତ୍ୱ ମାନେ ନେବାକେ ପଡ଼ଲା ମୋକେ। ତାପରେ ଫେର୍ ବି ମୁଇଁ ଚେଷ୍ଟା କଲି ପଢ଼ବାର୍ ଲାଗି। ବହୁତ ମୋର୍ ଇଚ୍ଛା ଥିଲା ଗୋଟେ ସର୍ଭିସ ଲାଇନ୍ରେ ମୁଇଁ କରବାର୍ ଲାଗି ଟିକେ। ଆଜ୍ଞା, ଆଜ୍ଞା। ଆର୍ ମୁଇଁ କରି ବି ଥିତି, ମୋର୍ ପୁରା କନଫିଡେନ୍ସ ଥିଲା। ତାପରେ ଏଇ ସବୁ ବ୍ରେକ୍ ହେଲା ପରେ ମତେ ଜମି ବାଡ଼ି ଉପରେ ଦେଖବାର୍ ପଡ଼ଲା, ଘରେ ଫେର୍ ସିଷ୍ଟମ୍ ଦେଖବାର୍ ପଡ଼ଲା ଧୀରେ ଧୀରେ। ତାପରେ ମୁଇଁ ବର୍ଷେ 2 ବର୍ଷ ଗୋଆରେ ଥିଲି ଆଜ୍ଞା। ଆଜ୍ଞା। କମ୍ପାନୀରେ କାମ କରୁଥିଲି। ହଏ, ମେଡିସିନ କମ୍ପାନୀ, ଫାର୍ମାସିଷ୍ଟ କାମ କରୁଥିଲି। ତାପରେ ଧୀରେ ଧୀରେ ଆଇଲା ପରେ କେତେ ଦିନ ହେଲେ ବାହାରେ ରହି ହେବା। ନି, ଯଦି ଏତେ ଦିନ ଯାଉଥିବି ବେଲେ କାଲି ଦିନ ଆର୍ ଭବିଷ୍ୟତ ଅଛେ, ପ୍ରୋବ୍ଲେମ୍ ହେବା, ମୁଇଁ ଗାଁରେ କିଛି ଗୋଟେ କରବା ପଡ଼ବା ବୋଲିକରି ନିଜର ଆସ୍ତେ ଘର ଦ୍ୱାର ବନେଇ କଲି, ସବୁ କିଛି କଲି। ଆଉ ଏବେ ଜମି ବାଡ଼ି ମୋର ବର୍ତ୍ତମାନ 6 ମାସ ଚାଷ ଆର୍ 6 ମାସ ନାଟ। ଆଜ୍ଞା, ଆଜ୍ଞା। ଏନ୍ତା ସିଷ୍ଟମ୍ ନ ଅଛେ ମୋରଟା। ଯା, ବହୁତ ଧନ୍ୟବାଦ ଆଜ୍ଞା। ଚାଷ ବି କରସନ୍, ଆପଣ ଘର ପରିବାରକେ ବି ସମ୍ଭାଲସନ୍, ଆଉ ନାଟ କଲାରେ ବି ଆପଣ ଇଆଡ଼େ ବି ଟାଇମ୍ ସମୟ ଦେସନ୍। ବହୁତ ସୁନ୍ଦର କଥା ଆଜ୍ଞା। ଯେହେତୁ ସମୟ ବି ଠିକ୍ ହେଇ ଆସିଲା ଆଜ୍ଞା, ତ ଏଇନେ ଟିକେ ଭିଡ଼ିଓକେ ଏଣ୍ଡ କର୍ମା ଆଜ୍ଞା। ତ ଆପଣ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକରେ ଆପଣଙ୍କର ସାକ୍ଷାତ କରିକରି ଆପଣ କେନ୍ତା ଲାଗଲା, ସେ କଥା କିଛି କହନ୍ତୁ। ମୁଇଁ ତ ବହୁତ ଖୁସି ଆଜ୍ଞା ଆଜି, ଯେହେତୁ ମୁଇଁ ଅନେକ ଦୂରରୁ ମାନେ ୟୁଟ୍ୟୁବରେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ର କଣ୍ଟେଣ୍ଟ ମାନେ ଭିଡ଼ିଓ ମାନେ ଦେଖି ଆସଛେ। ଅନେକ କଳାକାର ମାନକେ ମାନେ କି ଦୂର ଦୂରାନ୍ତରୁ ଯାଇକରି ଆଜ୍ଞା ମାନେ ଯେନ୍ ଲୁକିଥିବା କଳାକାର ମାନକେ, ଛୋଟ ହଉ ବଡ଼ ହଉ, ଯେ ଜାନିଥିବ ନାଇଁ ଜାନୁଥିବ, ସବକେ ଆନିକରି କ୍ୟାମେରା ସାମନେ ଦେଖଉଛନ୍। ଇଟା ଗୋଟେ ବଡ଼ ଭାରି ମାନେ କାମ କରୁଛନ୍ ଯେନ୍ ଆଜ୍ଞା ମାନେ କି ମାନେ କଲାକେ ପ୍ରସାର କରବାର୍ ତାକର୍ ଏମ୍ ଅଛି। ତ ଏଇ ଜିନିଷ୍ ମୁଇଁ ବି କେବେ ଗୋଟେ ତାଙ୍କର୍ ସହିତ ମାନେ ଦେଖା ହେବା କି ମୋର୍ ବି କିଛି ତାଙ୍କର୍ ସାକ୍ଷାତକାର ହେବା ବୋଲି ମୋର୍ ବି ଗୋଟେ ସ୍ୱପ୍ନ ଥିଲା, ଯେନ୍ଟା କି ଆଜି ଏଇ ଗାଁ ତୁରି ହଲ୍ଦି ଧର୍ମଗଡ଼ ପାଖେ ଆଜି ପୁରା ହେଇଛେ। ଆରୁ ମୁଇଁ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ମୁଇଁ କହେବାକେ ଚାହୁଁଛେ, ଯେତେ ବି ମୋର୍ ଦର୍ଶକ ଦର୍ଶିକା ଦେଖୁଛନ୍ ଏଇ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ, ଯେହେତୁ ଇନ ଗୁଟେ ଅଲଗା ପ୍ରୟାସ କରୁଛନ୍ ଆଜ୍ଞା ମାନେ, କଲା ପ୍ରୟାସ କରୁଛନ୍ ଆଜ୍ଞା ମାନେ, କୌଣସି ବ୍ଲଗିଂ ନି କରବାର୍ କି କାଣା ନି କରବାର୍, ସେ ହିସାବରେ ଆପଣମାନେ ଆଜ୍ଞାର ଚ୍ୟାନେଲ୍କେ ବହୁତ ମାତ୍ରାରେ ଭଲ ପାଇବା ଦଉନ୍, ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍। ଇଟା ଏକା ମୋର୍ ଭାବନା ଏ। ଏତ୍କି। ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆମେ ବି ଆଜି ଖୁସି ଲାଗୁଛେ ଆଜ୍ଞା, ଆପଣ ବି ଯେନ୍ ବଲାଙ୍ଗୀର ଡିଷ୍ଟ୍ରିକ୍ଟର ଆଜ୍ଞା, ଯେନ୍ କଳାକାରଟେ ହେଇକିରି ଆମର୍ ଇନେ କଳାହାଣ୍ଡିରେ କଳା କରୁଛନ୍, ଆଉ ଆମେ ଆପଣଙ୍କର ସେ କଳାକାରିତା ଯେନେ କରୁଛନ୍, ବେଲେ ଆପଣକେ ଆମେ ଭେଟି ନାଇଁ ପାରବାର୍। ଆଜି ଏକା ଟୁରି ହଲ୍ଦି ଗାଁରେ ହେଲାକେ, ଆଜି ତିଲଝୁଡ଼ିରେ ହେଲା, ଯେନ୍ତା କି ସେ ବଲାଙ୍ଗୀରରେ ଆଜ୍ଞା ଆସିଛନ୍, ଟିକେ ଯିମା ଆର୍ ଭେଟ୍ମା ବୋଲିକରି ଆଜି ସେନେ ଆସିକରି ଆପଣକେ ଭେଟ୍ଲୁ ଆଜ୍ଞା। ଆଉ ଏତ୍କି ଦୂରୁ ଆସିକରି ଯେନ୍ ଆମର୍ କଳାହାଣ୍ଡିର୍ ନାଁକେ ପ୍ରଚାର୍ ପ୍ରସାର୍ କରିକରି ଆପଣ ଯେନ୍ ଅଭିନୟ କରୁଛନ୍, ସେଥିର୍ଲାଗି ବି ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଉ ହଉ, ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣଙ୍କର ବହୁମୂଲ୍ୟ ମତାମତ ଦେବାରୁ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ଜୟ କଳା। ଜୟ କଳା।